أملاح بزح ساعن ببزح منقدن قدم نبوتاتنا ونبيات كيرو تزارو أبزن دحروت معالفتات قنا بتوراس كله زقبرو بقون علم زفتر ودو غيرو تزاربنا ناي علاتو ابناي لاتين قداسي زنبب نبابات قال أملاخ قداماي نباب كاب قبر حواريات معرف حموشتي كاب فقدي 27 كسع فقدي 33 مسام صوم ابت مغبا يادو ابلوم تيلكانا كهنات كا بسمزي سبزي كيتمهردو اطنيعنا ايكلكلناكومن نوخان يروساليم بتمرتكم ملاكموا نزي سبايزي نحنا كم زقتلنا يوغيركم كتريو ديكم تدليو زلهم يلو حاتتهم بيتروسن حوارياتن جنا كم زيلهم ملسلهم كاب نسبسي ناملاخ مئزازيو زقبا نتي نسخاتكم اب عنقيتي سقيلكم زقتلكمو يسوس املاخ ابوتاتنا اتنسو نسرائيل نسحان حدقت عطياتن من تكهبومسي املاخ نو مراحن مدحنن غيرو نابي مانو لعل ابلو نحنا نايز مسكر نايز نجرزي مسكرينا نتي املاخ نتوم زوزو زحبو منفس قدسون مسكريو نساتوم نزي مسمعو حرقو نحواريات ون كقتلوهم دليو كالاي نباب كان مزمور داويت مزمور 34 كفقدي حادي كسع فقدي تشعتي كفقدي 10 وشوعتي كسع فقدي 20 كلتن እግዚአብሔር ኩሉ ጊዜ ከመስግኖ ወደሰውን ሐዋሩኻ አብአፈዩ ንእግዚአብሔር በትዝገበሮ ከመስግኖየ ጥቋዓት ዝሰሚዖም ክሕጎስዮም ንእግዚአብሔር መሳይኮንኩም አዕብይዎ ንስሙ ሓቢርና ልዕል ነብሎ ንእግዚአብሔር ለመንክዎ ንስውን መለሰለይ ካብ ኩሉ ፍርሃተይ አናገፈኒ ጥቋዓት ናብ እግዚአብሔር ይጥምቶሞ ይሕጎሱ ከተውን አይሓፍሩን እዚ ምስኪን እዚ አውየ እግዚአብሔር ውን ሰምዖ ካብ ኩሉ አበሳው አድሓኖ መላኽ እግዚአብሔር ኣብ ዙርያቶም ንእግዚአብሔር ዝፈርህዎ ይሰፍር ካብ ድንገትካ የናቅፎም እግዚአብሔር ስርናይ ምዃኑን ጣዕሙን ረአዩን ኣብኡ ዝውክል ሰብ ዕውት እዩ ነቶም ዝዘዝዎ ገለ ኣይጎድሎምን እሞ ኣቶም ቅዱሳኑ እግዚአብሔር ኣምልኽዎ ኣናብስቲ ስእኑን ይጦምዩን ንእግዚአብሔር ዝእዘዝዎ ግና ሰናይ ዘበለ ከቶ ኣይጎድሎምን እዩ ጻድቃን ናብ እግዚአብሔር ያውዩ ንሱ ድማ ይሰምዖም ካብ ኩሉ መከራዎም የናግፎም እግዚአብሔር ነቶም ልቦም ዝተሰብረ ቀረበኦም እዩ ነቶም መንፈሶም ዝተደቑሰ ድማ የድሕኖም ናይ ጻድቕ መከራ ብዙሕ እዩ እግዚአብሔር ግና ካብ ኩሉ የናግፎ እግዚአብሔር ንኹለንተናኡ ይባልሆ ካብ ዕጽምቱ ድማ ሓንቲ እኳ ኣይትስበርን ክፋት ንኽፉእ ሰብ ይቆትሎ ንጻድቕ ጸሎኽ ግና ክኹኖን እዮም እግዚአብሔር ንበሮቱ ይብጆም ካብቶም ኣብኡ ዝዕቀቡ ኸዓ ሓደ እኳ ኣይሓፍርን እዩ ሳልሳይ ንባብ ካብ ወንጌል ዮሃንስ ምዕራፍ 3 ካብ ፍቕዲ 31 ክሳዕ ፍቕዲ 36 እቲ ካብ ላዕሊ ዝመጽእ ንሱ ልዕል ክብል እዩ እቲ ካብ ምድሪ ዝኾነ ኸዓ ምድራዊ እዩ ናይ ምድሪ ውን ይዛረብ እቲ ካብ ሰማይ ዝመጽእ ግና ንሱ ልዕሊ ኩሉ እዩ ነቲ ምስክሩ ደኣ ዝቕበሎ የልቦን እምበር ንሱስ ዝረአዮን ዝሰምዖን እዩ ዝምስክር እቲ ንምስክሩ ዝተቐበለ ግና ኣምላኽ ሓቀኛ ከም ዝኾነ ይረጋገጽ ኣምላኽ መንፈሱ ሰፊሩ ኣይህብን እሞ እቲ ኣምላኽ ዝለኣኾ ንሱ ቃል ኣምላኽ እዩ ዝነግር ኣቦን ወዱ የፍቅሮ እዩ ኩሉ ነገርካ ኣብ ኢዱ ሃቦ እቲ ብወልዲ ዝኣምን ናይ ዘለዓለም ህይወት ኣለዎ እቲ ብወልዲ ዘይኣምን ግና ቁጣ ኣምላኽ ደኣ ኣብኡ ይነብር እምበር ንህይወት ኣይክርእያን እዩ እዚ ቃል እግዚአብሔር ኣምላኽ እዩ ቃል እግዚአብሔር ኣምላኽ ዝተመስገነ ይኹን እግዚአብሔር